ທຳມະຊາດທີ່ເມືອງຄຳເກີດ ແຂວງບໍລິຄຳໄຊ. ນີ້ເປັນບ່ອນທ່ອງທ່ຽວໜ້າຝົນທີ່ປະເທດລາວ, ຫ້ວຍນ້ຳເຢັນຄັບ. ເປັນບ່ອນຫຼິ້ນນ້ຳບູລະກູນ ຢູ່ກາງປ່າທຳມະຊາດ ຕິດພູເຂົາຫີນປູນເລີຍຄັບພີ່ນ້ອງ. ມັນເປັນບ່ອນທ່ອງທ່ຽວລະຫວ່າງເມືອງຄຳເກີດໄປເມືອງຄູນຄຳຫັ້ນນະ. ງາມໆ ທຳມະຊາດບ່ອນນີ້ພີ່ນ້ອງ, ຄັກຂະໜາດເລີຍ. ກະມາທ່ຽວຫຼິ້ນກັນໄດ້ຄັບພີ່ນ້ອງ, ສາຍທຳມະຊາດ ສາຍປ່າພູເຂົາເດີ. ບ່ອນນີ້ຄືບ່ອນທ່ອງທ່ຽວທີ່ສວຍງາມກາງປ່າພູເຂົາຫີນປູນຄັບ. ມື້ນີ້ມີເວລາວ່າງກໍແວະມາຊົມ. ຄືຈິງໆ ຜົມກໍຕັ້ງໃຈຈະມາທ່ຽວບ່ອນນີ້ແຫຼະຄັບພີ່ນ້ອງ, ເພິ່ນເຮັດໃໝ່ໃຫ້ກັນແລ້ວ, ສະພານແຂວນ ຂ້າມໄປທ່ຽວຊົມ. ແລ້ວກະມາລອບນີ້ໃນຮອບ 3 ປີ ມັນກະມີຕາດພ້ອມພີ່ນ້ອງ, ເຮັດຕາດ ເຮັດທານນ້ຳໄຫຼໃຫ້ຄົນໄດ້ມາຖ່າຍຮູບງາມພີ່ນ້ອງ. ເບິ່ງຄັບ, ນີ້ຄືທຳມະຊາດຄັບ ທີ່ພາກກາງຂອງປະເທດລາວຄັບ, ງາມໆ ພີ່ນ້ອງ. ສວຍງາມທີ່ສຸດເລີຍ, ນ້ຳມັນໃສ. ລົງຫຼິ້ນນີ້ເຖິງກັບໜາວພຸ້ນລະຄັບ, ນ້ຳອັນນີ້ນະ, ນ້ຳເລິກເດ້ ເປັນຂຸນເດ້, ເປັນນ້ຳທີ່ມັນຜຸດອອກມາຈາກໃຕ້ພູເຂົາຄັບພີ່ນ້ອງ, ບ່ອນນີ້ຫັ້ນນະ. ງາມໆ. ບັນຍາກາດຊ່ວງ 9 ໂມງ 10 ໂມງພີ່ນ້ອງ, ກຳລັງດີເລີຍ, ມັນບໍ່ຮ້ອນປານໃດ, ພໍໄດ້ຍ່າງທ່ຽວຊົມທຳມະຊາດທີ່ເມືອງຄຳເກີດ. ຈຸດນີ້ຫາ ສ່ວນຫຼາຍຝຣັ່ງມາຫຼິ້ນກັນ, ສ່ວນຄົນໄທກະ ຄົນລາວກະມາປິກນິກ ແຄມປິງ ກິນເຂົ້າປ່າຊ່ວງວັນຢຸດຍາວ. ຈຸດນີ້ພີ່ນ້ອງ ເພິ່ນມີບ່ອນຫຼິ້ນນ້ຳ, ຈຸດນັ້ນກະແມ່ນ ຈຸດນັ້ນເປັນຈຸດໂຕນນ້ຳຄ້າຍໆບູລະກູນທີ່ວັງວຽງເລີຍ, ແລ້ວກະມີເທີເລັດຍື່ນອອກມາໄດ້ນັ່ງຊິວຊົມທຳມະຊາດໃນຈຸດນີ້ຄັບ. ທ່ຽວໜ້າຝົນນີ້ໂຄດໄດ້ບັນຍາກາດເລີຍ, ຕົ້ນໄມ້ທຳມະຊາດມັນຂຽວ, ນ້ຳກະເລີ່ມມີຫຼາຍແລ້ວ. ຈຸດນີ້ລົງຫຼິ້ນນ້ຳໄດ້, ແຕ່ວ່າຄົນຫຼິ້ນນ້ຳນີ້ຕ້ອງວ່າຍນ້ຳເປັນ, ຕ້ອງໝັ້ນໃຈໃນຕົວເອງເດ້, ເພາະວ່ານ້ຳຈຸດນີ້ຫາມັນໃສ ແລ້ວກະເລິກ ພີ່ນ້ອງ. ຄັກຂະໜາດເລີຍບັນຍາກາດຫັ້ນນະ. ໄປທາງນີ້ມີພວກຄາເຟ້ພ້ອມ, ຮ້ານອາຫານ. ອັນນີ້ເພິ່ນເຮັດໃໝ່ຫາກັນແລ້ວຄັບພີ່ນ້ອງ, ທາງຍ່າງ ແລ້ວກະຈຸດນັ່ງຫຼິ້ນ. ຜົມກະເດີນທາງມາຈາກເມືອງຄູນຄຳ ແລ້ວກະມາແວະບ່ອນນີ້ຄັບ. ນີ້ຄືທຳມະຊາດຄັບ ໃນຊ່ວງໜ້າຝົນຄັບ. ຂັບລົດທ່ຽວປະເທດລາວ ແຂວງຄຳມ່ວນ ແຂວງບໍລິຄຳໄຊ ໄດ້ບັນຍາກາດອີ່ຫຼີພີ່ນ້ອງ. ອັນນີ້ກໍເປັນອີກຈຸດໜຶ່ງທີ່ເຮັດໃໝ່ຫາກັນແລ້ວພີ່ນ້ອງ, ເບິ່ງຄັບ ເຮັດຄັກຂະໜາດເລີຍ. ອັນນີ້ບ່ອນໂຕນນ້ຳພີ່ນ້ອງ, ຂຶ້ນໄປຊົມກ່ອນໜ້ອຍໜຶ່ງ. ປາ ສູງເຕີບພີ່ນ້ອງ, ສູງຂະໜາດໃດນີ້. ນຶກວ່າມັນຊິຕ່ຳໆທຳມະດານະ, ແຕ່ວ່າຂຶ້ນມາແລ້ວໂຄດສູງເລີຍ, ບໍ່ກ້າໂດດແລ້ວນີ້ນະ. ໂອ້ຍ ພີ່ນ້ອງເອີຍ ສູງຂະໜາດເລີຍ, ນ້ຳໃສຂະໜາດເລີຍແມ່ນີ້. ປາ ພີ່ນ້ອງ ຂ້າງໃຕ້ມີແຕ່ຫີນແມ, ຫີນພູເຂົາຫັ້ນນະ. ຈຸດບ່ອນນີ້ໜ້າຈະເປັນຈຸດເລິກທີ່ສຸດຂອງຂຸນຫ້ວຍນ້ຳເຢັນບ່ອນນີ້ຄັບ. ຂ້າງໃຕ້ມີແຕ່ຫີນພູເຂົາທັງໝົດເລີຍພີ່ນ້ອງ. ເພິ່ນເຮັດໃໝ່ ພັດທະນາໃໝ່ ງາມຂຶ້ນກວ່າເກົ່າຫຼາຍຄັບ. ເມື່ອກ່ອນມັນຍັງບໍ່ມີຄົນມາສຳປະທານເຮັດຫັ້ນນະ, ກໍເລີຍແບບປ່ອຍທຳມະຊາດ. ສ່ວນຄ່າເຂົ້າເພິ່ນຄິດຄົນລະ 20,000 ກີບ, ປະມານ 30 ບາດຕໍ່ຄົນໜຶ່ງຕອນນີ້ຫັ້ນນະ. ຂ້າງໜ້າມີບ່ອນຈອດລົດໃຫ້ແບບກວ້າງຂວາງ, ທັງລົດຍົນ ລົດມໍເຕີໄຊຄັບ. ນີ້ຄັບ ບັນຍາກາດລະຫວ່າງທາງພີ່ນ້ອງ. ທຣິບນີ້ມາຜູ້ດຽວ, ຂັບລົດທ່ຽວມາເລື້ອຍໆ, ມັນຈັ່ງມີຄວາມສຸກ, ຈັ່ງຜະຈົນໄພຕື່ນເຕັ້ນດີ. ມາຫຼາຍຄົນນະ ມັນບໍ່ຕື່ນເຕັ້ນພີ່ນ້ອງ. ງາມໆ ທຳມະຊາດບ້ານເພິ່ນ. ຕົ້ນໄມ້ປ່າທຳມະຊາດຄັບ. ບັນຍາກາດຄັກຂະໜາດເລີຍພີ່ນ້ອງ. ນັ່ງບ່ອນນີ້ຈິບກາແຟ, ຟັງສຽງນ້ຳໄຫຼ, ນ້ຳຕົກຕາດ, ພໍ ພໍໄດ້ຫາຍເມື່ອຍ ກ່ອນຝົນມາໃນຊ່ວງບ່າຍຂອງມື້ນີ້ ເພາະວ່າຕອນນີ້ມີມືດຝົນຄັບ ທ້ອງຟ້າຄຶ້ມຂະໜາດເລີຍ. ເບິ່ງຄັບ ບັນຍາກາດທຳມະຊາດ ເຫັນຮອດໂຕປາ ພີ່ນ້ອງເບິ່ງນະ ປາຊິວ ປາຊິວອ້າວ ພີ່ນ້ອງ. ບ່ອນທ່ອງທ່ຽວແບບນີ້ຫາ ມັນເໝາະກັບຄົນເດີນທາງ ພວກຝຣັ່ງມາຫຼິ້ນນ້ຳ. ຄັນວ່າປາຕີ້ນີ້ ຄັນວ່າຝຣັ່ງມາເຫັນ ເຂົາກໍຈະໄປບ່ອນອື່ນຫັ້ນນະ. ແລ້ວກະຈຸດນີ້ສ່ວນຫຼາຍກໍມີແຕ່ຝຣັ່ງຢູໂຣບມາທ່ຽວກັນ ເອເຊຍບໍ່ຄ່ອຍມີຄັບ. ກໍເປັນຊາວບ້ານຊ່ວງວັນຢຸດ ວັນເສົາ ວັນອາທິດມາທ່ຽວກັນຄັບພີ່ນ້ອງ. ມັນມີບ່ອນໂຕນນ້ຳຫຼາຍບ່ອນຫຼາຍຈຸດເລີຍຄັບພີ່ນ້ອງ. ມັກບ່ອນສູງໆກໍຂຶ້ນໄປບ່ອນນັ້ນ, ຄັນວ່າມັກບ່ອນທຳມະດາກໍຢູ່ບ່ອນນີ້ກໍໂຕນໄດ້ຄັບ. ພໍໄດ້ຫຼິ້ນກິດຈະກຳເອັກສະຕຣີມຫັ້ນນະ. ເບິ່ງບັນຍາກາດຄັບພີ່ນ້ອງ. ຄັກຂະໜາດເລີຍບັນຍາກາດຄັບ. ເອົາຄັບ ນີ້ຄືບັນຍາກາດຄັບ ທຳມະຊາດໃນຊ່ວງໜ້າຝົນທີ່ປະເທດລາວ ເມືອງຄຳເກີດ ທ່ອງທ່ຽວທາງທຳມະຊາດໜ້າຝົນ. ງາມຕັ້ງແຕ່ທາງເຂົ້າມາພີ່ນ້ອງ 4 ກິໂລແມັດຈາກປາກທາງມາທີ່ຫ້ວຍນ້ຳເຢັນບ່ອນນີ້ຄັບພີ່ນ້ອງ. ກໍແວະມາທ່ຽວມາຊົມທຳມະຊາດງາມໆ ຢູ່ກາງຫຸບເຂົາຫີນປູນໄດ້ຄັບ. ບັນຍາກາດງາມຂະໜາດເລີຍພີ່ນ້ອງ. ປາ ນ້ຳແມ ສະເພາະບ່ອນນີ້ຮະ ນ້ຳເກືອບລິດຫົວເລີຍພີ່ນ້ອງ ນ້ຳເລິກຂະໜາດ. ອູ້.